ܠܫܢܐ ܕܡܠܘܐܐ ܕܓܘܓܪܦܝܐ 12 ܣܦܪܝܐ. ܒܣ ܩܕܡ ܕܐܙܠܢ ܡܠܘܐܐ ܕܬܘܩܦܐ ܟܗܪܒܝܐ ܒܬ ܡܬܪܨܢ، ܕܟܪܘܐ ܠܝ ܚܕ ܩܠܐ ܕܟܪܟܘܟ، ܒܣ ܡܬܪܨܢ ܐܝ ܡܢܗܪܬܐ ܒܐܡܪܢ إذاعة ܠܐܟܐ. ܐܢܐ ܚܩܠܐ ܝܠܗ ܚܩܠܐ ܕܟܪܟܘܟ، ܠܐ ܝܠܗ ܟܘܢܝܢܘܐ. ܒܒܐ ܓܘܪܓܘܪ ܘܓܡܒܘܪ ܒܝ ܚܣܢ ܝܠܗ ܡܢ ܚܩܠܐ ܕܟܪܟܘܟ. ܐܠܐ ܒܗܒܪܟܝܐ ܕܢܝܢܘܐ ܝܠܗ ܚܩܠܐ ܕܐܢܙܠܐ ܘܒܛܡܐ ܘܓܝܪܐ. ܐܢܐ ܝܠܗ. ܒܕ ܐܙܠܢ ܠܡܒܘܥܐ ܐܚܪܢܐ ܕܬܘܩܦܐ ܕܬܠܬܐ ܝܠܗ ܚܝܠܐ ܟܗܪܒܝܐ. ܚܝܠܐ ܟܗܪܒܝܐ ܦܐܫ ܚܫܝܒܐ ܕܝܠܗ ܐܣܟܝܡܐ ܡܢ ܐܣܟܝܡ̈ܐ ܕܬܘܩܦܐ، ܝܥܢܝ ܕܝܠܗ شكل من أشكال طاقة، ܒܘܫ ܪܒܐ ܝܬܝܪ ܡܢ ܕܝܠܗ ܡܒܘܥܐ ܡܢ ܡܒܘܥ̈ܐ. ܩܡܘ؟ ܦܐܫ ܚܫܝܒܐ ܐܣܟܝܡܐ، ܚܕ شكل ܒܘܫ ܡܢ ܕܝܠܗ ܡܢ مصدر، ܡܒܘܥܐ. ܡܣܒܒ ܠܐ ܦܐܫ ܫܩܝܠܐ ܬܪܝܨܐܝܬ ܡܢ ܟܝܢܐ. ܝܥܢܝ ܠܐ ܦܐܫ ܫܩܝܠܐ مباشرة ܡܢ طبيعة، ܡܢ ܟܝܢܐ، ܐܠܐ ܡܚܕܢ ܐܚܪܢܐ. ܗܘܦܟܐ ܕܡܒܘܥܐ ܐܚܪܢܐ ܕܐܟܝ ܕܝܠܗ ܫܟܪܐ ܘܢܦܛܐ. ܕܐ ܫܟܪܐ ܘܢܦܛܐ ܦܐܫ ܫܩܝܠܐ ܡܢ ܟܝܢܐ. ܐܠܐ ܬܘܩܦܐ ܟܗܪܒܝܐ ܠܐ. ܡܣܒܒ ܬܘܩܦܐ ܟܗܪܒܝܐ ܠܐ ܦܐܫ ܗܘܝܠܗ ܡܘܠܕܐ ܐܠܐ ܐܢ ܗܘܐ ܚܕ ܡܢܕܝ ܐܚܪܢܐ ܕܡܘܠܕ ܠܗ. ܚܕ ܡܢܕܝ ܐܚܪܢܐ، ܚܕ ܡܒܘܥܐ ܐܚܪܢܐ. ܕܐܟܝ ܒܐܬܚ ܠܗ ܕܐܗܐ. ܡܨܚ ܫܩܠܚ ܐܘ ܩܢܚ ܠܟܗܪܒܐ ܒܬܪܝ ܐܘܪ̈ܚܬܐ. ܐܘܪܚܐ ܩܕܡܝܬܐ ܟܐܡܪܝ ܫܡܗ ܟܗܪܒܐ ܚܡܝܡܘܬܢܝܐ. ܘܥܒܪܐ ܐܘܐ ܒܪܩܐ ܝܠܕܐ ܡܢ ܫܟܪܐ ܘܢܦܛܐ ܐܘ ܗܘܦܐ ܟܝܢܝܐ. ܡܦܠܚܝ ܫܟܪܐ ܘܢܦܛܐ ܗܘܦܐ ܟܝܢܝܐ ܟܡܘܠܕܬܐ ܕܐܘܐ ܟܗܪܒܐ. ܐܝܟܐ ܦܪܣܐ ܡܦܠܚܬܐ؟ ܒܘܫ ܪܒܐ ܓܘ ܐܬܪ̈ܘܬܐ ܕܠܝܬ ܠܗܝ ܡܦܠܐ ܡܝܝܐ، ܐܘ ܕܝܠܗ ܡܘܚܪܡܐ ܡܢ ܡܦܠܐ ܡܝܝܐ ܐܘ ܡܝܐ ܪܕܘܝܐ. ܠܝܬ ܠܗܝ ܡܣܩܐ ܕܡܝܐ ܡܐܟ ܢܗܪ̈ܐ، شلالات، ܐܘ ܡܝܐ ܪܕܘܝܐ ܠܝܬ ܠܗܝ. ܡܢ ܗܕܟ ܦܝܫܝ ܡܘܠܝܨܐ ܕܡܦܠܚܝ ܫܟܪܐ ܘܢܦܛܐ ܐܘ ܗܘܦܐ ܟܝܢܝܐ ܓܘ ܡܘܠܕܬܐ ܕܒܪܩܐ ܕܝܗܝ. ܘܫܘܬܦ ܐܘ ܐܕܫܐ ܡܢ ܒܪܩܐ ܡܢ ܟܗܪܒܐ ܬܪܝ ܬܘܠܬ̈ܐ ܕܬܦܪܝܬܐ ܬܒܝܠܝܬܐ ܕܟܗܪܒܐ. ܐܕܫܐ ܬܪܝܢܐ، ܐܘܪܚܐ ܬܪܝܢܬܐ، ܝܠܗ ܟܗܪܒܐ ܡܝܝܐ، ܐܘ ܕܝܐܡܪܝ ܠܗ ܫܡܗ ܟܗܪܘܡܝܝܐ. ܦܐܫ ܩܪܝܐ ܒܬܘܩܦܐ ܗܝܕܪܘܠܝܟܝܐ، ܐܝܟ ܡܕܪܣܚ ܠܗ، ܠܐ ܝܠܗ ܗܝܕܪܘܟܝܡܝܝܐ، ܐܠܐ ܗܝܕܪܘܠܝܟܝܐ. ܦܝܫܝ ܫܘܚܡܠܗ ܡܦܠܐ ܡܝܝܐ ܐܘ ܡܝܐ ܪܕܘܝܐ ܡܘܠܕܬܐ ܕܐܗܐ ܐܕܫܐ ܡܢ ܟܗܪܒܐ، ܝܥܢܝ ܡܦܠܐ ܡܝܝܐ ܕܐܟܝ ܐܡܪ ܡܣܩܐ ܕܡܝܐ، شلالات، ܢܗܪ̈ܐ، ܐܘ ܡܝܐ ܪܕܘܝܐ. ܘܐܘܐ ܝܠܗ ܒܘܫ ܢܩܕܐ، ܒܘܫ ܬܡܣ ܝܠܗ. ܘܕܪܫܐ ܕܝܢ ܒܬ ܩܕܡܐ ܒܣ ܠܐ ܝܗܘܐ ܐܕܫܐ ܡܝܝܐ. ܒܪܢܫܐ ܡܢ ܙܒܢܐ ܥܬܝܩܐ ܐܝܕܐ ܠܗ ܡܦܠܚܬܐ ܕܡܥܠܐ ܡܝܝܐ ܓܘ ܦܪܬܠܬܐ ܕܛܚܘܢܝܬܐ ܘܬܘܩܢܐ، ܝܥܢܝ ܡܦܠܚ ܗܘܐ ܠܗ ܓܘ ܐܝܓܗ ܕܡܝܐ ܐܝܡܢ ܕܛܚܢ ܗܘܐ ܚܛܐ ܕܝܗ ܘܦܪܕܐ ܒܫܘܚܠܦܐ. ܐܠܐ ܐܝܕܥܬܐ ܒܫܟܪܐ ܟܐܦܝܐ، ܒܬܪ ܡܐ ܕܝܕܥ ܠܗ ܫܟܪܐ ܟܐܦܝܐ، ܘܡܒܥܢܘܬܐ ܕܬܘܩܢܐ ܗܘܓܝܐ، واختراع ܕܥܒܕ ܠܗ الآلة البخارية ܕܝܐܡܪܝ ܠܗ ܗܘܓܝܐ، ܡܘܒܨܪ ܠܗ ܡܢ ܐܢܢܩܝܘܬܐ ܕܡܥܠܐ ܡܝܝܐ. ܠܐ ܦܝܫ ܠܗ ܡܦܠܘܚܐ ܪܒܐ ܡܥܠܐ ܡܝܝܐ ܒܐܢܝ ܓܓܠܐ. ܐܠܐ ܐܝܐ ܐܢܢܩܝܘܬܐ، ܝܥܢܝ ܕܡܥܠܐ ܡܝܝܐ، ܚܕܐ ܓܗܐ ܐܚܪܬܐ ܕܥܪܗ ܒܫܘܠܡܐ ܕܕܪܐ ܕ19، ܚܠܨܬܐ ܕ1800. ܐܝܡܢ ܕܡܘܒܥܐ ܠܗ ܒܪܢܫܐ ܠܡܘܠܕܢܐ ܘܡܛܘܪܐ ܟܗܪܒܝܐ. ܐܝܟ ܥܒܕ ܠܗ اختراع ܒܪܢܫܐ مولد، ܡܘܠܕܢܐ ܘܡܛܘܪܐ ܟܗܪܒܝܐ، المحرك الكهربائي. ܗܕܟܐ ܣܢܩ ܠܗ ܠܡܝܐ. ܘܡܘܦܫܛ ܠܗ ܬܦܪܝܬܐ ܕܟܗܪܒܐ ܡܢ ܚܝܠܐ ܡܝܝܐ ܢܦܝܠܐ. ܐܟܐ ܓܘ ܕܐܢܝ ܬܪܝ ܡܘܠܕܢܐ ܡܛܘܪܐ ܟܗܪܒܝܐ ܥܒܕ ܠܗ ܦܫܝܛܘܬܐ ܬܦܪܝܬܐ ܕܟܗܪܒܐ، ܐܝܡܢ ܕܢܦܠܝ ܐܠܝܗܝ ܚܝܠܐ ܡܝܝܐ. ܚܝܠܐ ܡܝܝܐ ܫܡܗ ܐܝܟ ܡܒܘܥܐ ܕܬܘܩܦܐ ܕܝܠܗ ܐܡܝܢܝܐ، مستمر، ܘܚܕܬܢܐ ܒܨܘܪܬܐ ܐܡܝܢܬܐ. ܫܩܠܚ ܐܟܐ ܕܝܠܝܬ̈ܐ ܕܬܘܩܦܐ ܟܗܪܒܝܐ، ܐܢ ܕܐܬܐ ܒܘܩܪܐ ܡܐ ܝܠܗ ܕܝܠܝܬ̈ܐ ܕܬܘܩܦܐ ܟܗܪܒܝܐ، ܐܢܐ ܐܫܬܐ ܕܝܠܝܬ̈ܐ. ܡܢܕܝ ܩܕܡܝܐ، ܕܝܠܝܬܐ ܩܕܡܝܬܐ، ܦܫܝܛܬܐ ܕܡܦܠܚܬܐ ܘܠܐ ܫܒܩܐ ܡܦܠܚܬܐ ܬܘܣܦܝܬ̈ܐ ܢܟܝܢ̈ܐ ܒܪܝܐ ܕܥܒܕܝ ܟܬܡܢܬܐ ܕܡܚܕܘܪܐ. ܝܥܢܝ ܒܣܢܝܘܬܐ ܦܫܝܛܘܬܐ ܡܦܠܚܬܐ ܕܝܗ، ܘܠܐ ܫܒܩܐ ܡܦܠܚܬܐ ܕܝܗ ܓܘ مخلفات، ܓܘ ܬܘܣܦܝܬ̈ܐ ܫܚܬܢ̈ܐ ܢܟܝܢ̈ܐ، ܐܝܡܢ ܐܘ، ܝܥܢܝ ܫܚܬܢ̈ܐ ܡܚܕܘܪܐ ܐܝܟ ܫܟܪܐ ܐܘ ܗܘܦܐ ܟܝܢܝܐ ܐܘ ܢܦܛܐ. ܐܘ ܬܡܣ ܝܠܗ ܢܩܕܐ ܝܠܗ. ܕܬܪܝ ܦܫܝܛܘܬܐ ܫܠܛܢܬܐ ܒܚܝܠܐ. ܡܨܝ ܒܣܢܝܘܬܐ ܒܚܝܠܐ ܕܝܗ ܥܒܕܝ ܫܘܠܛܢܐ، تحكم. ܬܠܬܐ ܙܢܢܝܘܬܐ ܕܓܓܠܐ ܕܦܐܫ ܡܘܦܠܚܐ ܓܘܝܗܝ، ܐܝܟ ܒܫܠܬܐ، ܡܫܚܢܬܐ، ܡܩܝܪܬܐ، ܒܗܪܢܬܐ ܘܫܒܝܠܐ ܕܡܫܢܝܬܐ ܘܫܪܟܐ ܕܡܦܠܚܝܬ̈ܐ. ܝܥܢܝ ܪܒܐ ܡܦܠܚܝܬ̈ܐ ܡܨܝ ܒܪܢܫܐ ܦܠܚ ܓܘ ܕܐܘܐ ܚܝܠܐ ܟܗܪܒܝܐ ܡܝܝܐ. ܓܘ ܒܝܬܐ. ܢܘܩܙܐ ܕܐܪܒܥܐ، ܐܘ ܕܝܠܝܬܐ ܕܐܪܒܥܐ، ܠܐ ܒܨܪ ܒܗܦܟܐ ܕܢܦܛܐ ܐܘ ܫܚܪܐ ܐܘ ܗܘܦܐ ܟܢܝܐ. ܟܡܐ ܕܗܘܐ ܡܝܐ، ܒܗܘܐ ܒܪܩܐ. ܕܚܡܫܐ، ܟܝܦܬܐ ܕܢܦܩܬܐ ܕܬܦܪܝܬܐ ܠܡܬܚܐ ܪܚܝܩܐ ܩܕ ܡܒܨܪ ܡܢ ܛܝܡܐ ܕܢܦܩܬܐ ܕܨܢܘܥܝܬܐ ܕܦܐܫ ܡܘܦܠܚܐ ܓܘܗ. ܝܥܢܝ ܒܨܪܘܬܐ ܕܢܦܩܬܐ ܕܬܦܪܝܬܐ ܟܝܦܐ ܟܡܐ ܕܐܬܐ ܙܒܢܐ، ܡܬܚܐ ܪܚܩܐ. ܡܐ ܕܡܒܨܪ ܡܢ ܛܝܡܐ ܕܢܦܩܬܐ ܕܨܢܘܥܝܬܐ ܦܐܫ، ܐܢ ܨܢܘܥܝܬܐ ܕܡܦܠܚܝ ܠܗ ܬܟܠܬܐ ܥܠ ܬܩܒܐ ܟܗܪܒܝܐ ܡܝܝܐ، ܝܗܘܝ ܒܨܘܪ̈ܐ. ܕܝܠܝܬܐ ܐܚܪܝܬܐ، ܡܫܢܝܬܐ ܒܝܕ ܬܠܐ ܡܢ ܦܢܝܬܐ ܕܡܘܠܕܬܐ ܠܦܢܝܬܐ ܕܡܘܒܕܬܐ. ܝܕܥܚ إنه ܒܪܩܐ، كهرباء، ܡܨܐ ܡܫܢܝܬܐ ܒܐܘܪܚܐ ܕܬܠܐ، ܐܘ عمود ܕܝܗܘܐ ܡܬܒ ܓܘܗ ܬܠܐ، ܡܫܢܐ ܠܗ ܡܢ ܕܘܟܬܐ ܕܡܘܠܕܬܐ ܕܝܗ ܗܠ ܦܢܝܬܐ ܕܡܘܒܕܬܐ. ܟܡ ܫܡܥܚ ܠܗ ܐܢܐ ܕܝܠܝܬ̈ܐ ܪܒܐ ܛܒ̈ܐ، ܐܠܐ ܡܦܠܚܬܐ ܡܬܘܚܦܬܐ ܝܠܗ ܒܩܐܡ ܠܚܕܟܡܐ ܥܠܬ̈ܐ. ܡܦܠܚܬܐ ܕܝܗ ܬܚܦܐ ܟܗܪܒܝܐ ܡܝܝܐ ܝܠܗ ܡܬܘܚܦܬܐ ܠܐܢܐ ܐܪܒܥ ܥܠܬ̈ܐ. ܥܠܬܐ ܩܕܡܝܬܐ، ܠܐ ܝܠܗ ܡܨܝܢܬܐ ܡܦܪܝܬܐ ܐܠܐ ܓܘ ܦܢܝܬܐ ܕܦܪܝ ܓܘܗ ܡܦܠܐ ܡܝܝܐ، ܝܥܢܝ ܢܕܘܪ̈ܐ ܐܡܝܢܝ̈ܐ. ܐܢ ܠܐ ܗܘܝ ܬܡܝܐ، ܦܪܝܫܐܝܬ ܡܝܐ ܢܕܘܪ̈ܐ ܗܘܝ، ܝܥܢܝ مساقط مائية ܡܦܠܐ، ܠܐ ܡܨܝ ܡܘܠܕܝ ܒܪܩܐ. ܕܬܪܝ، ܡܫܢܝܬܐ ܠܦܢܝܬܐ ܪܚܩܐ ܣܢܩ ܠܢܦܩܬܐ ܓܘܪܐ ܫܒܘܩ ܡܢ ܛܠܩܬܐ ܕܟܘܝܠܐ ܓܘܪܐ ܡܢ ܟܗܪܒܐ ܒܡܬܚܐ ܕܡܫܢܝܬܐ. ܐܢ ܕܘܟܬܐ ܪܚܩܐ، ܣܢܩ ܠܢܦܩܬܐ ܓܘܪܐ، عمود ܝܠܗ، ܬܠܐ ܝܠܗ، ܦܘܠܚܢܐ ܝܠܗ. ܫܒܘܩ ܡܢ ܟܡܐ ܕܐܙܠ ܪܚܩܐ، ܕܡܫܢܐ ܪܚܩܐ ܟܐ ܛܠܩ، ܟܐ ܐܙܠ ܟܘܝܠܐ ܡܢܗ ܓܘ ܐܘܪܚܐ، ܡܬܚܐ ܕܡܫܢܝܬܐ، ܟܡܐ ܕܗܘܐ ܪܚܩܐ. ܕܬܠܬܐ، ܐܘ ܥܝܒܐ ܕܬܠܬܐ، ܠܐ ܝܠܗ ܡܨܝܢܬܐ ܩܦܙܬܐ ܡܚ ܢܦܛܐ ܐܘ ܫܚܪܐ، ܐܠܐ ܐܣܪ ܬܦܪܝܬܐ ܥܝܕܐܝܬ ܡܘܒܕܬܐ. ܝܥܢܝ ܠܐ ܝܠܗ ܣܢܝܐ، ܠܐ ܝܠܗ ܡܨܝܢܬܐ ܚܙܢ ܩܦܙܬܐ ܕܟܗܪܒܐ ܡܚ ܢܦܛܐ ܘܫܚܪܐ. ܕܠܬ، ܣܢܩܐ ܪܫܡܠܐ ܓܘܪܐ ܘܐܗܐ ܡܩܝܡܬܐ ܕܡܘܠܕܢ̈ܐ، ܒܥܝܐ ܝܠܗ ܙܘܙ̈ܐ ܓܘܪܐ، ܪܫܡܠܐ ܓܘܪܐ. ܡܢܕܝ ܩܕܡܝܐ ܡܩܝܡܬܐ ܕܡܘܠܕܬ، ܡܘܠܕܢ̈ܐ، ܣܟܪ̈ܐ، سدود، ܘܝܡܬ̈ܐ ܨܢܥܬܢܝ̈ܐ، ܠܐܗܐ ܓܪܓ ܡܦܠܚܬܐ ܥܠ ܚܕܟܡܐ ܐܘܚܕܢܘܬ̈ܐ ܒܠܚܘܕ. ܡܢ ܪܫܡܠܐ ܒܥܝܐ ܝܠܗ ܓܘܪܐ، ܡܢ ܗܕܟ ܠܐ ܝܠܗ ܟܠ ܐܬܪ̈ܘܬܐ ܐܝܬ ܠܗ ܡܨܝܬܐ ܩܕ ܡܘܠܕܝ ܒܪܩܐ ܬܚܦܐ ܟܗܪܒܝܐ ܡܢ ܡܦܠܐ ܡܝܝܐ. ܚܙܚ ܐܝܟܐ ܐܝܬ ܡܒܘܥܐ ܕܚܝܠܐ ܡܝܝܐ ܘܐܝܟܐ ܟܐ ܦܠܚܝ ܓܘܓܪܦܝܬ ܓܘ ܬܒܝܠ. ܝܒܫܬܐ ܕܐܦܪܝܩܝܐ ܐܟܐ ܣܦܝܩܐ ܐܘ ܓܘܒܝܐ ܒܠܟܐ ܐܬܐ. ܝܠܗ ܒܘܫ ܠܚܡܬܐ ܡܢ ܟܠ ܝܒܝܫܬܐ ܠܡܘܠܕܬܐ ܕܬܚܦܐ ܟܗܪܒܝܐ. ܐܦܪܝܩܝܐ. ܟܕ ܐܝܬ ܓܘܗ ܝܬܝܪ ܡܢ 40% ܡܢ ܦܢܝܬܐ ܕܚܝܠܐ ܡܝܝܐ. ܐܝܐ ܕܪܚ ܒܠ ܐܠܗ ܐܘܐ ܪܩܡܐ. ܐܝܬܢ ܬܥܠܝܠ ܠܐܟܐ. ܐܠܐ ܫܚܡܠܬܝܗܝ ܠܐ ܝܗܘܐ ܓܘܪܬܐ ܦܘܢܝܐ، ܒܥܠܬܐ ܕܒܣܬܪܝܘܬܐ ܕܝܒܫܬܐ ܘܫܠܛܢܬܐ ܕܫܥܡܪܐ ܥܠ ܣܘܓܐ ܕܐܘܚܕܢܘܬܐ. ܡܣܒܒ ܕܐܟ ܕܝܕܥܚ ܐܦܪܝܩܝܐ ܝܠܗ ܡܢ ܝܒܝܫܬ̈ܐ ܒܣܬܪܢܝ̈ܐ، دول أو قارات النامية، ܘܡܢܕܝ ܐܚܪܢܐ ܐܬܪ̈ܘܬܐ ܫܥܡܪ̈ܝܐ ܗܘܝ ܡܫܘܠܛܢܐ ܠܣܘܓܐ ܕܐܘܚܕܢܘܬܐ ܕܝܗ. ܫܥܡܪܐ ܒܝܕ ܫܥܡܪ̈ܝܐ. ܡܢ ܗܕܟ ܠܐ ܒܪܐ ܠܗ ܛܘܒܪܐ ܓܘ ܬܪܨܐ ܕܒܪܩܐ، ܠܡܘܠܕܬܐ ܕܒܪܩܐ ܡܝܝܐ. ܓܕܡܝ ܦܢܝܬܐ ܕܚܝܠܐ ܡܝܝܐ ܓܘ ܝܒܫܬܐ ܕܐܦܪܝܩܝܐ ܒܣܗܡܐ ܡܕܢܚܝܐ ܘܡܨܥܝܐ، ܓܘ أقسام شرقية والوسطى. ܬܡܡ ܘܬܥܠܝܠ ܝܠܗ ܦܘܢܝܐ، ܒܥܠܬܐ ܕܫܦܝܥܘܬܐ ܕܡܛܪ̈ܐ ܕܡܩܪܒܝ ܡܝܐ ܠܢܗܪ̈ܐ، ܘܪܡܘܬܐ ܕܡܒܘܥܐ ܕܢܗܪ̈ܐ، ܘܗܘܝܬܐ ܕܣܦܘ̈ܬܐ ܕܪܡܬܐ ܕܐܦܪܝܩܝܬܐ، ܬܪܨܝ ܠܘܬܐ ܢܕܘܪ̈ܐ ܒܘܫ ܚܝܠܢ̈ܐ، ܢܕܘܪ̈ܐ ܕܬܒܝܠ، ܡܟ ܢܕܘܪܐ ܕܒܝܟܬܘܪܝܐ ܥܠ ܢܗܪܐ ܕܙܡܒܝܙܝ، ܕܐܟ ܕܝܠܗ ܒܬܟܪܐ، ܡܚܙܘܝܐ ܝܠܗ ܛܠܢ ܫܟܠܐ ܐܘܐ، ܐܘܐ ܝܠܗ ܢܕܘܪܐ ܕܒܝܟܬܘܪܝܐ ܓܘ ܐܦܪܝܩܝܐ. ܕܐܟ ܐܡܪܢ ܬܡܐ ܒܣ ܣܗܡܐ ܡܕܢܚܝܐ، ܡܣܒܒ ܐܝܬܢܝ ܫܦܝܥܘܬܐ ܕܡܛܪ̈ܐ ܓܘ ܕܐܢܐ ܣܗܡܐ ܕܡܩܪܒܝ ܡܝܐ ܠܢܗܪܐ. ܐܢ ܠܐ ܗܘܝ ܡܛܪܬܐ، ܠܐ ܗܘܝ ܗܘܐ ܪܒܐ ܚܝܠܢ̈ܐ ܢܕܘܪ̈ܐ، ܘܗܡ ܐܝܬ ܠܗ ܪܡܘܬܐ ܕܡܒܘܥܐ ܕܢܗܪ̈ܐ. ܐܝܬ ܠܐܟܐ مرتفعات، حافات الهضبة ܕܝܡܪܝ ܠܗ، الهضبة الأفريقية. ܕܪܡܬܐ ܐܦܪܝܩܝܬܐ. ܕܝ ܬܪܣܝ ܓܒܐ، ܕܝܠܗ ܢܕܘܪܐ ܒܘܫ ܚܝܠܢܐ ܓܘ ܬܒܝܠ، ܕܝ ܐܡܪܝ ܠܗ ܫܡܗ ܢܕܘܪܐ ܕܒܝܟܬܘܪܝܐ، ܕܢܦܠܝ ܥܠ ܢܗܪܐ ܙܡܒܝܙܝ. ܘܗܡ ܐܝܬܠܢ ܚܕܟܡܐ ܡܓܪ̈ܝܐ ܕܡܝ̈ܐ ܓܘ ܐܦܪܝܩܝܐ، ܡܫܡܗܐ ܡܢܝܗܝ ܓܘ ܐܓܢܐ ܕܢܗܪܐ ܕܟܘܢܓܘ، ܘܙܡܒܝܙܝ ܘܪܡܘܝܬܐ ܕܢܝܠ. ܐܝܐ ܝܗܘܐ ܟܠܗ ܓܘ ܝܒܫܬܐ ܕܐܦܪܝܩܝܐ. ܐܬܝܐ ܝܒܫܬܐ ܕܐܣܝܐ ܒܕܪܓܐ ܬܪܝܢܐ، ܐܬܐ ܡܚ ܣܦܝܩܐ ܡܚ ܓܘܒܝܐ. ܝܒܫܬܐ ܕܐܣܝܐ ܓܘ ܕܪܓܐ ܬܪܝܢܐ ܐܬܝܐ ܓܘ ܚܝܠܐ ܕܡܝܝܐ. ܝܥܢܝ ܟܗܪܒ ܕܚܝܠܐ ܡܝܝܐ ܕܝܗ. ܐܝܟܐ ܝܠܗ؟ ܓܘ ܦܢܝܬܐ ܕܐܘܪܠ، ܘܣܝܒܝܪܝܐ ܡܨܥܝܬܐ ܘܬܝܡܢܝܬܐ، ܒܬܝܡܢܐ ܕܡܕܢܚܐ ܕܝܒܫܬܐ، ܐܝܟܐ ܕܢܗܪܐ ܕܟܢܓ ܘܒܪܗܡܦܘܬܪܐ ܘܝܢܓܬܣܝ ܘܡܝܟܘܢܓ. ܐܘܪܠ ܢܦܠܐ ܓܪܒܝܐ ܕܡܕܢܚܐ ܕܝܡܐ ܕܩܙܘܝܢ. ܝܡܐ ܕܩܙܘܝܢ. ܘܣܝܒܝܪܝܐ ܢܦܠܐ ܓܪܒܝܐ ܕܪܘܣܝܐ. ܢܗܪ̈ܘܬܐ ܕܟܢܓ، ܢܗܪܐ ܕܟܢܓ ܢܦܠ ܓܘ ܬܝܡܢܐ ܕܛܘܪ̈ܢܐ ܕܗܝܡܠܝܐ، ما بين ܗܢܕ ܘܨܝܢ، ܐܢܐ ܦܢܝܬܐ. ܘܐܝܬܢ ܒܪܗܡܦܘܬܪܐ، ܒܪܗܡܦܘܬܪܐ ܗܡ ܗܘ ܝܠܗ ܢܗܪܐ ܢܦܠ ܡܕܢܚܐ ܕܗܢܕ، ܡܕܢܚܐ ܕܗܢܕ. ܘܝܢܓܬܣܝ ܢܦܠ ܐܘ ܢܗܪܐ ܓܘ ܬܝܡܢܐ ܡܕܢܚܐ ܕܨܝܢ، جنوب شرق الصين، ܝܢܓܬܣܝ. ܘܐܝܬܢ ܡܝܟܘܢܓ ܢܦܠ ܐܘ ܢܗܪܐ ما بين ܒܝܬܢܡ ܘܠܐܘܣ ܘܟܡܒܘܕܝܐ، ܝܥܢܝ ܓܘ ܡܕܢܚܐ ܕܝܒܫܬܐ ܕܐܣܝܐ. ܐܢܐ ܦܢܝܬܐ. ܐܢܐ ܟܠܗ ܦܢܝܬܐ ܝܗܘܐ ܡܘܠܕܝ ܒܪܩܐ ܓܘ ܝܒܫܬܐ ܕܐܣܝܐ. ܐܙܠܚ ܠܐܡܪܝܟܐ ܓܪܒܝܝܬܐ. ܐܡܪܝܟܐ ܓܪܒܝܝܬܐ ܦܠܓܝ ܚܝܠܐ ܡܝܝܐ ܦܢܝܬܐ ܦܪܝܫܐ ܕܝܒܫܬܐ. ܦܪܝܫܐܝܬ ܓܘ ܣܗܡܐ ܡܕܢܚܝܐ. ܗܡ ܬܡܐ ܒܙܘܥܐ ܕܡܝ̈ܐ ܢܚܬܝ ܡܢ ܛܘܪ̈ܢܐ ܕܐܒܠܫܢ ܘܓܘ ܐܘܚܕܢ̈ܐ ܡܨܥܝ̈ܐ. ܐܢܐ ܣܒܒ ܐܢܐ ܛܘܪ̈ܢܐ ܢܚܬܝ ܓܘܝܗܝ ܡܝ̈ܐ ܡܢܝܗܝ ܢܚܬܝ ܠܣܗܡܐ ܡܕܢܚܐ ܕܐܝܐ ܐܡܪܝܟܐ ܓܪܒܝܝܬܐ. ܘܓܘ ܐܘܚܕܢ̈ܐ ܡܨܥܝ̈ܐ ܐܦ ܗܕܟ، ܝܥܢܝ ܓܘ ولايات الوسط، ܐܘܚܕܢ̈ܐ ܡܚܝܕ̈ܐ. ܐܢܐ ܐܘܚܕܢܘ̈ܬܐ ܡܬܪܣܝ ܠܗܝ شبكة ܡܢ ܢܗܪ̈ܐ. ܐܢܢܩܝ ܝܡܝ ܠܗ ܫܡܗ ܢܗܪܐ ܕܡܣܝܣܝܦܝ، ܘܐܝܬܠܗ ܦܥܘܢ̈ܐ ܒܣܗܡܐ ܡܥܪܒܝܐ ܡܢ ܝܒܫܬܐ. ܘܐܝܬ ܓܘ ܝܒܫܬܐ ܕܐܡܪܝܟܐ ܡܓܪܒܝܬܐ ܢܕܘܪܐ ܢܝܐܓܪܐ ܡܫܡܗܐ. ܢܕܘܪܐ ܢܝܐܓܪܐ ܡܫܡܗܐ ܩܘܪܒܐ ܕܟܢܕܐ. ܐܝܬܢ ܓܘ ܝܒܫܬܐ ܐܚܪܬܐ، ܝܒܫܬܐ ܕܐܡܪܝܟܐ ܬܝܡܢܝܬܐ، ܝܒܫܬܐ ܕܐܡܪܝܟܐ ܬܝܡܢܝܬܐ، ܦܪܝܫܐܝܬ ܓܘ ܒܪܙܝܠ، ܓܘ ܒܪܙܝܠ، ܡܣܒܒ ܓܘ ܒܪܙܝܠ ܐܝܬܢܝ ܢܗܪܐ ܕܐܡܙܘܢ ܚܝܠܢܐ، ܘܦܥܘܐ ܕܝܗ ܕܢܚܬܝ ܡܢ ܛܘܪ̈ܢܐ ܕܐܢܕܝܙ ܡܥܪܒܐ ܕܝܒܫܬܐ. ܐܦ ܐܝܬ ܓܘ ܐܘܚܕܢܐ ܕܐܟܘܕܘܪ ܘܦܝܪܘ ܘܟܘܠܘܡܒܝܐ ܢܚܬܝ ܡܝ̈ܐ ܕܝܗ ܡܢ ܛܘܪ̈ܢܐ ܕܐܦܢܝ ܛܘܪ̈ܢܐ ܕܐܢܕܝܙ. ܐܢܐ ܝܗܘܐ ܓܘ ܝܒܫܬܐ ܕܐܡܪܝܟܐ ܬܝܡܢܝܬܐ. ܝܒܫܬܐ ܕܝܘܪܘܦ ܫܡܗܐ ܒܡܛܪܐ ܡܛܟܣܐ ܡܨܛܠܝܢܘܝܬ̈ܐ ܚܝܠܢ̈ܐ. ܝܥܢܝ انحدارات ܐܝܬ ܚܝܠܢ̈ܐ. ܫܒܘܩ ܡܢ ܐܢ ܕܝܠܗ ܒܨܘܪܘܬܐ ܓܒܐ ܘܚܝܠܐ ܕܡܝ̈ܐ ܓܘܝܗܝ. ܐܠܐ ܫܚܡܠܬܝܗܝ ܛܒܬܐ ܝܠܗ ܒܚܕܟܡܐ ܐܘܚܕܢܘ̈ܬܐ ܕܐܝܐ ܝܒܫܬܐ. ܐܝܟ ܐܝܬܢ ܣܘܝܣܪܐ ܘܐܢܓܠܬܪܐ ܓܘ ܝܘܪܘܦ. ܐܢܐ ܬܪܝ ܐܘܚܕܢܘ̈ܬܐ ܐܝܬܠܗܝ ܡܦܠܚܝ، ܝܥܢܝ ܝܥܒܕܝ ܫܘܚܡܠܐ ܕܡܝ̈ܐ ܕܝܗܝ ܓܘ ܡܘܠܕܬܐ ܕܬܘܚܦܐ ܟܗܪܒܐ. ܘܓܘ ܝܒܫܬܐ ܐܚܪܝܬܐ، ܝܒܫܬܐ ܕܐܘܣܬܪܠܝܐ. ܚܝܠܐ ܡܝܝܐ ܓܘܗ ܗܘܐ ܪܒܐ ܡܚܝܠܐ، ܘܓܕܡ ܓܘ ܦܢܝܬܐ ܬܝܡܢܝܬܐ ܡܕܢܚܝܬܐ ܡܢ ܝܒܫܬܐ ܒܠܚܘܕ. ܡܣܒܒ ܬܡܐ ܐܝܬܠܗ ܚܙܝ ܡܦܠܐ ܡܝܝܐ ܐܘ ܐܝܬܠܗ ܡܝܐ ܪܕܘܝܐ. ܘܗܘܠܗ ܐܘ ܣܘܪܓܕܐ ܡܒܝܘܢܐ ܛܠܢ ܦܚܡܘܬܐ ܕܝܬܘܬܐ ܬܘܚܦܐ ܟܗܪܒܡܝܐ ܓܘ ܬܒܝܠ. ܟܠ ܝܒܫܬܐ ܟܡܐ ܝܠܗ ܦܚܡܘܬܐ ܕܝܗ. ܒܐܙܠܚ ܠܬܓܪܘܬܐ ܬܒܝܠܝܬܐ ܕܟܗܪܒܐ. ܩܪܒܢܐ ܕܗܘܝܐ ܬܓܪܘܬܐ ܬܒܝܠܝܬܐ ܕܟܗܪܒܐ ܬܘܚܦܬܐ محدد ܝܠܗ ܠܦܘܬ ܐܘܚܕܢ̈ܐ ܫܒܒ̈ܐ. محدد ܒܣ ܬܐ ܐܘܚܕܢ̈ܐ ܫܒܒ̈ܐ، ܝܗܒܝ ܒܪܩܐ ܬܐ ܐܚܪܢܐ. ܘܗܕܐ ܠܥܣܩܘܬܐ ܕܡܫܢܝܬܐ ܕكهرباء ܠܦܢܝ̈ܬܐ ܪ̈ܚܝܩܐ، ܐܟܐ ܒܥܒܕܚ تعليل ܐܝܬܢ. تعليل ܝܠܗ ܒܐܡܪܐ ܬܓܪܘܬܐ ܕكهرباء ܠܐ ܗܘܝܐ ܐܠܐ ܡܬܚܒܐ، ܘܠܦܢܝ̈ܬܐ ܕܐܘܚܕܢ̈ܐ ܫܒܒ̈ܐ ܒܣ، ܠܦܘܬ ܐܘܚܕܢ̈ܐ ܫܒܒ̈ܐ. ܐܘܐ تعليل ܐܡܪܚ. ܦܘܢܝܐ، ܡܣܒܒ ܠܥܣܩܘܬܐ ܕܡܫܢܝܬܐ ܕكهرباء ܠܦܢܝ̈ܬܐ ܪ̈ܚܝܩܐ. ܟܕ ܡܫܢܝܬܐ ܕكهرباء ܒܝܬܒܬܐ ܠܗ ܠܙܘܕܐ ܡܢ 1000 ܡܝܠ̈ܐ معبد ܠܛܠܩܬܐ ܕܠܦܐ ܟܗܪܒܝܐ، ܐܘ ܛܠܒܐ ܡܬܒܬܐ ܕܡܫܚܠܦܢܝ̈ܬܐ، ܝܥܢܝ المحولات، ܡܫܚܠܦܢܝ̈ܬܐ ܠܐܗܐ ܢܝܫܐ. ܘܡܬܒ ܠܗ ܡܫܚܠܦܢܝ̈ܬܐ ܒܥܝܐ ܝܠܗ ܝܥܢܝ ܛܝܡܐ كهرباء ܒܪܝܡ، ܡܪܡܝ ܛܝܡܐ ܡܢ كهرباء. ܡܢ ܓܒܐ ܐܚܪܢܐ، ܐܘܚܕܢܘ̈ܬܐ ܡܦܪܝܢ̈ܐ ܠكهرباء ܡܘܒܕܝ ܠܣܘܓܐ ܕܬܦܪܝܬܝܗܝ. ܣܗܡܐ ܓܘܪܐ ܡܢ ܬܦܪܝܬܐ ܕكهرباء ܐܢܝ ܥܒܕܝ ܠܗ ܡܘܒܕܬܐ ܐܘܚܕܢܐ ܩܐ ܡܡܠܝܬܐ ܕܣܢܝܩܘ̈ܬܐ ܕܘܟܬܢܝܬܐ. ܡܢ ܗܕܟ ܐܘܐ ܝܠܗ تعليل ܗܡ ܝܨܝܪ ܠܗ ܓܘ ܕܐܘ تعليل. ܒܚܙܚ ܬܓܪܘܬܐ ܕكهرباء ܠܐ ܗܘܝܐ ܐܠܐ ܡܬܚܒܬܐ، ܝܥܢܝ ܐܠܐ محدد ܝܠܗ، ܠܐܢܐ ܬܪܝ ܥܠܬ̈ܐ ܕܐܟܝ ܕܐܡܪܢ. ܟܡܐ ܕܐܙܠ ܪܚܩܐ ܙܘܕܐ ܡܢ 1000 ܡܝܠ̈ܐ ܒܬ ܡܥܒܕ ܠܛܠܩܬܐ، ܒܥܝܐ ܝܠܗ ܙܘܙܐ ܪܫܡܐ ܠܗ ܓܘܪܬܐ ܡܬܒܬܐ ܡܫܚܠܦܢܝ̈ܬܐ. ܘܕܬܪܝ، ܐܘܚܕܢܘ̈ܬܐ ܡܦܪܝܢ̈ܐ ܟܗܪܒܐ ܗܪ ܐܢܝ ܡܘܒܕܝ ܣܘܓܐ ܕܬܦܪܝܬܐ ܕܝܗ ܩܐ ܡܡܠܝܬܐ ܕܣܢܝܩܘ̈ܬܐ ܕܘܟܬܢܝ̈ܐ ܕܝܗ ܠܐܟܐ. ܟܡܫܢܝܬܐ ܕܒܪܩܐ، ܒܣܘܓܐ ܕܥܕܢܐ ܛܦܨܢܝ ܟܡܝܘ̈ܬܐ ܦܫܝܛܐ ܡܢ ܬܦܪܝܬܐ ܡܢ ܓܘ ܬܚܘܒܐ ܕܬܪܝ ܐܘܚܕܢܘ̈ܬܐ ܫܒܒ̈ܐ ܐܢ ܗܘܝ. ܗܘܝܐ ܡܦܪܝܢܘܬܐ ܕܚܕܐ ܡܢܝܗܝ ܙܘܕܢܬܐ، ܐܢ ܗܘܝ ܙܘܕܢܬܐ ܡܢ ܣܢܝܩܘ̈ܬܐ ܕܝܗ، ܡܦܠܛܐ ܠܗ، ܙܒܢܐ ܠܗ ܬܐ ܐܘܚܕܢܐ ܐܚܪܬܐ ܫܒܒܬܐ ܕܝܗ. ܐܝܟ ܐܝܬܢ ܛܘܦܣܐ، ܐܝܬܢ فرنسا وسويسرا وإيطاليا، وبين كندا ܘܐܘܚܕܢ̈ܐ ܡܚܝܕ̈ܐ، وبين سويد ودنمارك. ܐܢܐ ܝܠܗ ܟܠܗ ܚܕ ܫܒܒܐ ܕܗܘ ܐܚܪܢܐ، ܐܘܚܕܢܘ̈ܬܐ ܫܒܒ̈ܐ ܕܗܘ ܐܚܪܢܐ ܝܠܗ. ܣܢܝܩܬܐ ܡܕܟܘܪܐ ܕܣܘܪܝܐ، ܩܪܒܐ ܠܗ ܘܩܛܪܬܐ ܗܘܝܘܬܐ ܥܡ ܠܒܢܢ ܩܐ ܡܥܠܬܐ ܕكهرباء. ܦܪܝܬܐ ܕܚܝܠܐ ܡܝܝܐ، ܠܐ ܝܠܗ ܡܥܡ ܟܡܝܘ̈ܬܐ ܫܚܡܢܬܐ ܘܬܦܪܝܬܐ ܕܬܘܚܦܐ ܟܗܪܒܝܐ. ܕܪܐ ܥܠܬܐ ܕܐܗܐ ܠܐ ܦܪܝܬܐ ܕܫܪ̈ܛܐ ܡܠܝܢ̈ܐ ܒܐܘܚܕܢܘ̈ܬܐ ܡܪܡܨܝܬܐ ܡܝܝܬܐ ܓܘܪܬܐ. ܝܥܢܝ ܚܕܟܡܐ ܐܬܪ̈ܘܬܐ ܐܝܬ ܢܐܕܘܪ̈ܐ، ܐܝܬ ܡܝܐ ܪܕܘܝܐ. ܐܠܐ ܠܐ ܝܠܗ ܒܝܕܐ ܫܚܡܠܐ، ܠܐ ܝܠܗ ܒܝܕܐ ܫܚܡܢܬܐ ܕكهرباء ܟܠ ܕܐܢܝ ܡܝܐ، ܡܣܒܒ ܐܡܪܐ ܠܐܟܐ ܠܐ ܝܠܗ ܫܪ̈ܛܐ ܡܠܝܢ̈ܐ ܒܐܝ ܐܘܚܕܢܘܬܐ، ܒܠܟܐ ܠܝܬ ܡܨܝܬܐ، ܒܠܟܐ ܠܝܬ ܪܫܡܠܐ، ܒܥܝܐ ܠܗ ܦܘܠܚܢܐ ܪܒܐ. ܐܘܚܕܢܘ̈ܬܐ ܡܦܪܝܢ̈ܐ كهرباء ܕܡܝܐ، ܟܗܪܘܡܝܐ ܐܢܐ ܝܠܗܝ، ܒܬ ܐܬܚ ܠܗ ܩܠܘܠܐ. ܒܫܩܠܚ ܐܘܚܕܢܐ ܩܕܡܝܬܐ ܝܠܗ ܐܘܚܕܢ̈ܐ ܡܚܝܕ̈ܐ. ܫܩܠܐ ܫܘܦܐ ܩܕܡܝܐ ܓܘ ܫܚܡܠܬܐ ܕܡܝܐ ܕܡܘܠܕܬܐ ܕكهرباء ܓܘ ܬܒܝܠ. ܐܝܬ ܓܘܒܝܐ ܐܘ ܣܦܝܩܐ. ܡܐܝܟܐ ܡܘܠܕܐ ܒܪܩܐ ܕܝܗ؟ ܡܢ ܡܫܪܝܐ ܡܘܩܝܡܐ ܥܠ ܢܗܪܐ ܕكولورادو، ܘܓܒ ܢܐܕܘܪܐ ܕܢܝܐܓܪܐ، ܘܓܢܐ ܕܬܢܣܝ، ܘܛܘܪ̈ܢܐ ܕܐܒܠܫܝܢ، ܐܢܐ ܟܠܝܗܝ ܡܢ ܕܐܢܐ ܦܢܝ̈ܬܐ ܐܝ ܡܘܠܕܐ ܒܪܩܐ. ܡܦܪܝܐ ܐܝܟ ܚܕ ܡܢ ܐܪܒܥܐ ܪܘܒܥܐ ܕܬܘܚܦܐ ܟܗܪܘܡܝܐ ܬܒܝܠܝܐ. ܚܕ ܡܢ ܐܪܒܥܐ ܬܘܚܦܐ ܟܗܪܘܡܝܐ ܬܒܝܠܝܐ، ܐܝܟ ܚܕ ܡܢ ܐܡܪܝܟܐ ܡܦܪܝܐ. ܦܐܫ ܡܦܪܝܐ ܡܢ ܐܡܪܝܟܐ، ܐܘܚܕܢ̈ܐ ܡܚܝܕ̈ܐ. ܐܘܚܕܢܐ ܬܪܝ ܝܠܗ ܟܢܕܐ، ܐܬܝܐ ܒܬܪ ܐܘܚܕܢ̈ܐ ܡܚܝܕ̈ܐ ܡܢ ܟܪܬܐ ܦܪܝܬܐ، ܟܪܬܐ ܦܪܝܬܐ ܝܠܗ 15% ܡܢ ܟܢܫܐ ܬܒܝܠܝܐ ܕܦܪܝܬܐ. 15% ܟܢܕܐ ܝܠܗ. ܡܢ ܐܢܢܩܝܐ ܕܩܢܛܪܘܢܐ ܕܦܪܝܬܐ ܒܪܩܐ ܓܘܗ، كهرباء ܓܘܗ ܝܠܗ ܟܝܡܢܝܐ، ܓܘ ܟܘܠܘܡܒܝܐ ܒܪܝܛܢܝܬܐ. ܐܦ ܫܘܬܦܐ ܥܡ ܐܘܚܕܢ̈ܐ ܡܚܝܕ̈ܐ ܒܫܚܡܠܬܐ ܕܢܐܕܘܪܐ ܕܢܝܐܓܪܐ ܕܐܡܪܢ ܐܝ ܢܦܠܐ ܠܬܚܘܡܐ ܕܐܘܚܕܢ̈ܐ ܡܚܝܕ̈ܐ ܘܟܢܕܐ. ܦܐ ܐܢܝ ܬܪܘܝ ܡܫܘܬܦܝ ܡܚܕܕܐ ܓܘ ܫܚܡܠܬܐ ܕܐܢܐ ܢܐܕܘܪ̈ܐ ܘܣܗܡܐ ܡܢ ܢܗܪܐ ܕܣܢܬ ܠܘܪܢܣ. ܝܦܢ، ܐܘܚܕܢܐ ܬܠܬܐ ܡܢ ܐܬܪ̈ܘܬܐ ܕܬܒܝܠ ܡܪܝ ܢܗܪ̈ܐ ܩܠܘܠ̈ܐ ܕܓܪܝܬܐ. ܕܝܠܗ ܕܢܦܠܐ ܓܘ ܣܚܐ ܡܕܢܚܐ ܕܐܣܝܐ. ܦܐ ܝܠܗ ܡܪܝ ܢܗܪ̈ܐ ܩܠܘܠ̈ܐ ܕܓܪܝܬܐ، ܘܡܛܪ̈ܐ ܫܦܝܥ̈ܐ ܘܫܢܬ̈ܐ ܦܪ̈ܝܫܐ ܡܚܠܦ ܠܗ ܠܒܨܘܪܘܬܐ ܕܐܝܬ ܠܗ ܡܒܘܥ̈ܐ ܐܚܪ̈ܢܐ، ܬܘܚܦܐ ܡܚ ܫܚܪܐ ܘܢܦܛܐ. ܝܥܢܝ ܝܦܢ ܠܝܬ ܠܗ ܪܒܐ ܫܚܪܐ ܘܢܦܛܐ. ܒܨܘܪܐ ܝܠܗ. ܐܠܐ ܕܝܠܗ ܢܦܠܬܐ ܫܘܦܐ ܐܘܩܝܢܘܣܐ ܪܒܐ، ܝܠܗ ܫܠܝܐ ܕܐܡܪܝ ܠܗ. ܦܐ ܡܪܝ ܢܗܪܐ ܩܠܘܠܐ ܝܠܗ ܐܝܬܠܗ ܘܡܪܝ ܡܛܪܬܐ ܝܠܗ ܫܦܝܥܐ ܗܘܐ. ܘܗܕܟ ܡܘܚܠܦ ܠܗ ܠܒܨܘܪܬܐ ܕܐܢܝ ܡܒܘܥ̈ܐ ܐܚܪ̈ܢܐ ܕܐܝܬܠܢ ܡܐܟ ܫܚܪܐ ܘܢܘܚܬܐ. ܫܘܬܦܬܐ ܕܝܗ ܟܘ ܟܗܪܒܐ ܬܒܝܠܝܐ ܟܡܐ ܝܠܗ؟ 10 ܟܘ 100 ܡܢ ܬܦܠܝܬܐ ܬܒܝܠܝܬܐ. ܐܢܐ ܟܠܝܗܝ ܡܣܡܚ ܒܠܐ ܐܠܝܗܝ ܐܢ ܐܬܝ ܟܐ ܣܦܝܩܐ ܟܐ ܓܘܒܝܐ. ܐܘܚܕܢܘ̈ܬܐ ܐܚܪ̈ܢܐ ܐܢܢܩܝ̈ܐ، ܡܦܪܝܢ ܚܕ ܟܗܪܒܐ ܐܝܟ ܐܝܛܠܝܐ، ܟܘ ܐܘܪܘܦܐ، ܦܪܢܣܐ، ܣܘܝܕ، ܟܘ ܐܘܪܘܦܐ ܟܠܝܗܝ. ܪܘܣܝܐ ܚܘܝܕܝܬܐ ܟܘ ܐܣܝܐ، ܣܘܝܣܪܐ ܟܘ ܝܘܪܘܦ، ܘܢܡܣܐ ܟܘ ܝܘܪܘܦ، ܒܪܙܝܠ ܟܘ ܐܡܪܝܟܐ ܬܝܡܢܝܬܐ، ܢܝܘܙܝܠܢܕܐ. ܐܢܐ ܟܠܝܗܝ ܗܡ ܡܘܠܕܝ ܬܘܩܦܐ ܟܗܪܒܝܐ، ܟܠ ܚܕ ܚܕ ܣܗܡܐ ܡܢܝܗܝ. بالنسبة ܠܦܘܬ ܦܘܚܡܐ ܕܐܘܚܕܢܘ̈ܬܐ ܥܪܒܝ̈ܐ، ܒܨܘܪܐ ܝܠܗ ܢܗܪܐ ܟܘ ܐܬܪܐ ܥܪܒܝܐ، ܐܠܐ ܐܝܬ ܠܗ ܡܨܝܬܐ ܕܩܘܠܬܐ ܠܡܘܠܕܬܐ ܕܬܘܩܦܐ ܟܗܪܒܝܐ، ܦܪܝܫܐܝܬ ܒܣܗܡܐ ܡܪܝܟܢܘܬܐ ܟܝܢܝܐ ܘܩܢܘܡܝܐ ܠܚܝܡܐ ܡܐܟ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܕܐܝܬܠܢ ܛܘܪ̈ܢܐ ܘܐܝܬܠܢ ܡܝ̈ܐ ܨܦܝܝ ܘܐܝܬܠܢ ܢܕܘܪ̈ܐ ܓܘܝܗܝ، ܘܐܝܬ ܡܨܪܝܢ ܘܠܒܢܢ ܘجزائر ܘمغرب. ܦܪܝܬܐ ܕܡܒܘܥ̈ܐ ܕܝܘܩܕܢܐ ܐܚܪ̈ܢܐ ܐܝܬ ܐܢܝ ܐܬܪ̈ܘܬܐ ܡܐܟ ܢܦܛܐ، ܗܘܦܐ ܟܝܢܝܐ، ܘܥܒܕ ܠܗ ܫܘܪܛܚܐ ܕܚܝܠܐ ܡܝܝܐ ܡܬܚܒܐ، ܣܘܓܐ ܕܟܗܪܒܐ ܡܦܠܚܐ ܓܘ ܐܘܚܕܢܘ̈ܬܐ ܥܪܒܝ̈ܐ ܝܠܗ ܡܢ ܐܫܬܐ ܕܟܗܪܒܐ ܚܡܘܬܢܝܐ. ܣܒܒ ܡܐ؟ ܐܝܬ ܒܘܫ ܪܒܐ ܡܢ ܢܦܛܐ ܗܘܦܐ ܟܝܢܝܐ ܘܫܚܪܐ. ܡܝ̈ܐ ܪܕܘܝܐ ܘܡܦܪܐ ܕܡܝ̈ܐ ܒܨܘܪܐ ܝܠܗ. ܒܣ ܐܢܐ ܫܚܪܐ ܘܢܦܛܐ، ܝܥܢܝ ܡܒܘܥܐ ܐܚܪܢܐ ܬܘܩܦܐ ܐܝܬ ܠܗ، ܡܢ ܗܕܟ ܣܗܡܐ ܓܘܪܐ ܕܟܗܪܒܐ ܕܝܗ ܝܠܗ ܚܡܝܡܘܬܢܝܐ. ܫܩܠܚ ܡܠܘܐܐ ܐܚܪܢܐ ܝܠܗ ܗܘܦܐ ܟܝܢܝܐ، غاز طبيعي. ܚܠܨ ܠܢ ܡܢ ܬܘܩܦܐ ܟܗܪܒܝܐ، ܕܐܙܠܚ ܠܚܕ ܬܘܩܦܐ ܐܚܪܢܐ، ܝܠܗ ܗܘܦܐ ܟܝܢܝܐ. ܓܠܐ ܠܗ ܫܘܦܐ ܕܗܘܦܐ ܟܝܢܝܐ ܐܝܟ ܡܪܝܢܐ ܚܝܠܢܐ ܠܦܝܫܢ ܡܒܘܥܐ. ܦܝܫ ܠܗ ܚܕ منافس ܚܝܠܢܐ ܠܡܒܘܥܐ ܐܚܪܢܐ. ܒܬܪ ܡܐ ܕܝܕܥ ܠܗ ܥܠܡܐ ܦܝܫ ܠܗ ܙܢܢܝܐ ܐܘܪ̈ܚܬܐ ܕܡܦܠܚܬܐ. ܪܒܐ ܐܘܪ̈ܚܬܐ، ܐܘ ܪܒܐ ܙܢܢܝܐ ܝܠܗ ܡܦܠܚܬܐ ܕܝܗ. ܒܫܩܠܚ ܡܢܝܗܝ ܝܠܗ ܩܕܡܝܐ، ܝܠܗ ܡܒܘܥܐ ܡܢ ܡܒܘܥ̈ܐ ܕܝܘܩܕܢܐ، ܚܕ ܡܢ مصادر الوقود، ܕܐܝܬ ܬܘܩܦܐ ܥܠܝܐ ܕܚܡܝܡܘܬܐ. ܕܬܪܝ ܡܦܠܚܬܐ ܕܝܗ ܝܠܗ ܢܩܕܘܬܐ، ܡܦܠܚܬܐ ܕܝܗ ܢܩܕܘܬܐ ܐܝܢܐ ܕܝܠܝܬܐ ܕܬܪܝ ܒܐܡܪܚ ܓܘܗ. ܘܕܬܠܬܐ ܝܠܗ ܦܫܝܛܘܬܐ ܕܡܦܩܬܐ. ܘܐܪܒܥܐ ܝܠܗ ܗܘܠܐ ܐܣܝܐ ܟܘ ܨܢܥܝܬ̈ܐ ܦܬܪܘܟܝܡܝܝ̈ܐ ܘܣܡܝܕܐ. ܗܘܠܐ ܐܣܝܐ ܟܘ ܨܢܥܝܬ̈ܐ ܦܬܪܘܟܝܡܝܝ̈ܐ ܘܣܡܝܕܐ، ܣܡܝܕܐ. ܐܪܒܥܐ ܕܝܠܝܬܐ، ܝܥܢܝ ܕܝܠܗ ܙܢܝܐ ܕܡܦܠܚܬܐ، ܐܘܪ̈ܚܬܐ ܕܡܦܠܚܬܐ، ܟܘ ܕܐܢܝ ܐܪܒܥܐ ܡܢܕܝܢ̈ܐ. ܙܝܕ ܠܗ ܒܥܘܬܐ ܬܒܝܠܝܬܐ ܥܠ ܗܘܦܐ ܒܐܣܟܡܐ ܓܘܪܐ، ܐܝܟܐ ܕܦܝܫ ܠܗ ܡܬܘܪܨܐ ܐܝܟ 20 ܟܘ 100 ܡܢ ܬܘܩܦܐ ܡܘܒܕܐ ܒܬܒܝܠ ܒܫܢ̈ܐ ܐܚܪ̈ܝܐ. 20 ܟܘ 100 ܡܢ ܬܘܩܦܐ ܡܘܒܕܐ ܝܠܗ ܗܘܦܐ ܟܝܢܝܐ. ܓܓܠܐ ܕܡܦܠܚܬܐ ܒܘܫ ܐܢܢܩܝܐ بالنسبة ܠܒܪܢܫܐ ܕܡܦܠܚ ܠܗ ܗܘܦܐ ܟܝܢܝܐ ܐܢܐ ܝܠܗ. ܫܩܠܚ ܡܦܠܚܝܬ̈ܐ ܒܝܬܝ̈ܐ، استعمالات منزلية. ܦܐܫ ܚܘܫܒܢܐ ܝܠܗ ܡܢ ܐܫܬܐ ܕܝܘܩܕܢܐ ܒܘܫ ܛܒܐ ܘܦܪܝܐ ܕܦܪܣܐ ܓܘ ܓܓܠܐ ܕܒܫܠܬܐ، ܡܩܝܪܬܐ، ܡܫܚܢܬܐ. ܘܠܐ ܫܒܩ ܫܚܬܐ ܓܘ ܡܦܠܚܬܐ، ܒܐܡܪܚ ܡܐܟ ܢܦܛܐ ܘܫܚܪܐ. ܡܨܝܢܬܐ ܝܠܗ ܦܠܚܬܐ ܒܝܗ ܘܫܠܛܢܬܐ ܥܠܗ ܒܦܫܝܛܘܬܐ، ܒܣܢܝܘܬܐ، ܡܨܐ ܒܪܢܫܐ ܦܠܚ ܓܘܗ. ܝܥܢܝ ܪܒܐ ܐܘܪ̈ܚܬܐ ܓܘ ܒܝܬܐ ܡܦܠܚܝ ܠܗ. ܕܬܪܝ، ܓܓܠܐ ܕܬܪܝ ܝܠܗ ܓܓܠܐ ܨܢܥܬܢܝܐ، مجال صناعي. ܫܘܪܐ ܠܗ ܥܒܕܐ ܡܘܪܝܐ ܡܢ ܫܚܪܐ ܘܢܦܛܐ ܓܘ ܡܦܠܚܬܐ، ܐܝܟ ܝܘܩܕܢܐ ܛܒܐ. ܬܡܐ، ܐܝܟ ܕܐܡܪܢ ܫܡܐ ܒܝܗ ܡܢ ܙܝܕܬܐ ܕܡܨܝܬܐ ܕܬܦܪܝܬܐ ܕܦܘܪܢܐ، ܐܢܐ أفران ܬܪܨܬܐ، ܝܥܢܝ ܨܢܥܬܐ، ܡܦܠܚܝ ܠܗ. ܩܡ ܡܐ ܕܩܡ ܥܒܕ ܠܗ ܥܒܪ ܓܘ ܨܢܥܬܐ ܕܫܡܢܬܐ، ܟܝܡܢܬܘ، cement. ܐܠܐ ܥܒܪܬܐ ܓܘ ܓܓܠܐ ܕܨܢܥܬܐ ܦܪܝܫܐܝܬ ܦܬܪܘܟܝܡܝܐ ܝܗܒܠ ܠܗ ܐܢܢܩܝܘܬܐ ܐܚܪܬܐ. ܒܬܪ ܗܕܟ ܦܝܫ ܠܗ ܡܬܘܪܨܐ ܨܢܥܝܬ̈ܐ ܓܘ ܦܬܪܘܟܝܡܝܐ، ܗܡ ܥܒܪ ܓܘ ܕܗܝ ܨܢܥܬܐ، ܝܗܒܠ ܠܗ ܐܢܢܩܝܘܬܐ ܐܚܪܬܐ ܛܠܐ ܠܐܟܐ. ܘܗܘ ܕܝܠܗ ܗܡ ܗܘܠܐ ܐܣܝܐ ܓܘ ܨܢܥܬܐ ܕܣܡܝܕܐ ܘܐܡܘܢܝܐ ܘܗܝܕܪܘܓܝܢ ܘܟܘܚܠܐ، ܟܘܚܠܐ ܕܡܬܝܠܝ ܕܐܡܪܝ ܠܗ، ܘܐܘܟܣܝܕ ܕܟܪܒܘܢ ܘܫܪܟܐ ܡܢ ܨܢܥܝܬ̈ܐ ܐܚܪ̈ܢܐ ܦܬܪܘܟܝܡܝܐ. ܐܢܐ ܐܢܢܩܝܘܬܐ ܕܝܗ ܓܘ ܨܢܥܬܐ ܐܢܐ ܝܗܘܐ. ܗܘܦܟܝܢܝܐ. ܕܒܐܬܚ ܫܩܠܚ ܐܝܟܐ ܝܠܗ ܦܘܠܓܐ ܓܘܓܪܦܝܐ ܕܗܘܦܟܝܢܝܐ ܟܘܬܒܠ. ܐܝܟܐ ܟܐ ܦܪܣ ܟܘܬܒܠ. ܒܪܢܫܐ ܝܕܥ ܠܗ ܗܘܦܟܝܢܝܐ ܡܢ ܙܒܢ̈ܐ ܥܬܝܩ̈ܐ. ܐܝ ܕܐܟܝ ܟܡ ܝܕܥ ܠܗ؟ ܐܝܓܗ ܕܦܠܛ ܗܘܐ ܡܢ ܨܠܦܐ ܘܬܘܪܝܬܐ ܐܝܟ ܕܝܠܗ ܓܘ ܚܩܠܐ ܕܟܪܟܘܟ، ܓܘ ܦܢܝܬܐ ܕܒܒܐ ܓܪܓܪ. ܡܢ ܙܒܢ̈ܐ ܥܬܝܩ̈ܐ ܟܡ ܚܙܐ ܠܗ ܐܝܡܢ ܕܦܠܛܐ ܡܢ ܚܕܟܡܐ ܨܠܦ̈ܐ ܕܘܟܢ̈ܐ ܬܒܝܪ̈ܐ ܡܢ ܩܠܦܐ ܕܐܪܥܐ. ܡܚܬܢ ܓܘ ܚܩܠܐ ܕܟܪܟܘܟ، ܓܘ ܒܒܐ ܓܪܓܪ، ܘܐܝܬܢ ܗܡ ܓܘ ܐܝܪܢ ܘܪܘܣܝܐ ܚܘܝܕܝܬܐ، ܘܐܝܬܢ ܓܘ جزائر. ܐܢܐ ܦܢܝܬ̈ܐ ܗܡ ܟܐ ܦܠܛ ܡܢܝܗܝ ܡܢ ܥܘܒܐ ܕܐܪܥܐ. ܚܕܐ ܓܗܐ ܟܐ ܦܠܛ ܡܢܝܗܝ ܡܢ ܢܦܛܐ ܠܥܘܒܐ ܕܐܪܥܐ. ܗܘܦܟܝܢܝܐ ܦܪܝܣܐ ܓܘ ܦܢܝܬ̈ܐ ܦܪ̈ܝܫܐ ܡܢ ܬܒܝܠ ܦܐܫ ܟܡܡܐ ܦܝܫܢ̈ܐ ܒܬܒܝܠ احتياط ܕܝܗ ܝܠܗ ܐܝܟ 150 ܡܠܝܪ ܡܬܪ ܡܩܦܣܐ. 150 ܡܠܝܪ ܡܬܪ ܡܩܦܣܐ. ܐܘܚܕܢܘܬܐ ܕܡܦܪܝ ܐܘܐ ܗܘܦܟܝܢܝܐ ܘܡܪܐ ܠܐܟܐ ܦܝܫܝ ܟܡܡܐ ܐܝܟ 50 ܐܘܚܕܢܘܬܐ ܡܦܘܠܓܐ ܥܠ ܝܒܝܫܬܐ. 50 ܐܘܚܕܢܘܬܐ ܐܕܝܘܡ ܝܘܡܐ، ܐܘ ܒܘܫ ܙܘܕܐ ܐܝܬܠܗܝ ܡܦܪܝܢܘܬܐ ܡܢ ܗܘܦܟܝܢܝܐ. ܙܝܕ ܠܗ ܬܦܪܝܬܐ ܬܒܝܠܝܬܐ ܡܢ ܒܫܢ̈ܐ ܐܚܪ̈ܝܐ ܒܥܠܬܐ ܕܙܝܕܬܐ ܕܒܥܘܬܐ ܥܠܗ. ܟܡܐ ܕܝܠܗ ܒܪܢܫܘܬܐ ܒܙܝܕܐ ܘܨܢܥܬܐ ܗܕܟ ܒܘܫ ܝܠܗ ܒܙܝܕܐ ܒܥܘܬܐ ܥܠܗ. ܙܝܕ ܠܗ ܡܨܥܬ 25 ܒ10 ܫܢ̈ܐ ما بين 61 ܗܠ 71. ܡܛܐ ܠܗ ܬܦܪܝܬܐ ܒܫܢܬܐ ܕ1996 ܚܠܨܬܐ ܕܕܪܐ ܕ20، ܡܛܐ ܠܗ ܬܦܪܝܬܐ ܕܝܗ ܝܠܗ 2 ܡܠܝܪ̈ܐ ܡܩܦܣܐ. 2 ܡܠܝܪ ܡܬܪ ܡܩܦܣܐ، مكعب. ܥܕܪܢ ܫܒܝܠܐ ܚܕܬܐ ܡܘܦܠܚܐ ܒܫܚܠܦܬܐ ܠܫܚܠܐ، ܕܐܗܐ ܒܝܕ ܠܗ غاز سائل، ܫܚܠܐ، ܘܡܫܢܝܬܐ ܒܝܕ ܐܒܘܒܐ، ܐܘ ܢܩܠܢܝܬܐ ܠܦܪܣܬܐ ܕܡܦܠܚܬܐ ܘܡܫܢܝܬܐ ܠܦܢܝܬܐ ܪܚܩܐ ܡܢ ܣܗܡܐ ܕܟܘܣܬܐ ܐܪܥܝܬܐ. ܝܥܢܝ ܕܐܗܐ ܡܨܐ ܠܗ ܒܬܪ ܡܐ ܡܥܒܪ ܠܗ ܓܘ ܨܢܥܬܐ، ܡܫܚܠܦܝ ܠܗ ܥܒܕܝ ܠܗ ܫܚܠܐ، ܘܡܨܝ ܡܫܢܝ ܠܗ ܒܝܕ ܐܒܘܒܐ ܚܠ ܕܢܦܛܐ، ܐܘ ܢܩܠܢܝܬܐ. ܒܟܠܚ ܠܐܟܐ ܩܕܡ ܕܐܙܠܚ ܠܡܠܘܐܐ ܐܚܪܢܐ.